སི་ཊུ་ཌེནཊ་ཚང་མ་ལ་ཇུ་ལེ། ཀ་ཟུག་གི་ཨི་སང་ཧ་ནི་ལེག་ཅར་གུན་ནི་ནང་ང་ཏི་ཀམ་མིའུ་ནི་ཀེ་ཤན་ནི་ཊའིཔས། ཝར་བལ་ནོན་ཝར་བལ་ཀམ་མིའུ་ནི་ཀེ་ཤན་ནི་པྲོ་སེས་ནང་ཀམ་མིའུ་ནི་ཀེ་ཤན་ནི་ཌེ་ཕི་ནི་ཤན་གུན་ནི་སྐོར་ལ་སིལ་པིན། དེ་རིང་ལེག་ཅར་བོའི་ནང་ང་ཏང་ཨི་7 C's of communication ནི་སྐོར་ལ་སིལ་ཅེས་ཨིན་ནོག། ཀ་ཟུག་གི་ང་ཏང་ཨི་སང་ཧ་ནི་ལེག་ཅར་གུན་ནི་ནང་ཟེར་པིན་ཀམ་མིའུ་ནི་ཀེ་ཤན་བོ་ཊའིཔ་གཉིས་སུ་ཡོང་ང་ནོག། ཝར་བལ་ཀ་བོའི་ནང་ང་ཏང་རི་ཊན་ནང་ཨོ་རལ་ཀམ་མིའུ་ནི་ཀེ་ཤན་ཡོང་ང་། ཡང་མཉམ་པོ་ནོན་ཝར་བལ་ཀ་བོའི་ནང་ང་ཏང་བོ་ཌི་ལེང་གུ་ཨེཇ། ཧེཌ་མུབ་མེནཊ། ཧེནཌ་མུབ་མེནཊ་ནང་ཇེས་ཅརས་གུན་ཡོང་ང་ནོག། The7 C's of communication བོ་ང་ཏང་རི་ཊན་ཀམ་མིའུ་ནི་ཀེ་ཤན་ནང་ཨོ་རལ་ཀམ་མིའུ་ནི་ཀེ་ཤན་གཉིས་ཀའི་ནང་ཨབ་ལའི་ཆ་ནོག། ཀ་ཟུག་ཀམ་མིའུ་ནི་ཀེ་ཤན་ཅིག་ཡོད་ན་ཨི་7 C's བོ་ང་ཏང་ཏེ་ཟུག་ཞིག་ཨིན་ནོག། ཀའོ་ཌེ་ལི་ལའིཕ་ཨི་ནང་ཡུས་ཆ་ཁན་ནི་7 C's རིགས་ཨིན་ནོག། ཏེ་ནེ་ཨི་7 C བོའི་ནང་ནེ་ཚང་མའི་སང་ཕརསཊ་བོ་ཀླེ་རི་ཊི། As a sender, ང་ཏང་རྒྱབ་ཅིག་ཅིག་ག་ཨིན་ཕོར་མེ་ཤན་ཅིག་བཏང་ངད་ན་ཡང་ང་ཏང་རྒྱབ་ཅིག་ཅིག་མཉམ་པོ་ཀམ་མིའུ་ནི་ཀེཊ་ཅོ་ཡད་ན་ཀླེ་རི་ཊི་བོ་ཚང་མའི་སང་ཁག་ཅན་ཨིན་ནོག། རང་ངི་བིའུས་པོ་ཀླེར་ཡོང་གོ་ཤེས། ང་ཏང་ངི་ཨའི་ཌི་ཡ་ཀ་བོ་ང་ཏི་རང་ངི་རི་སི་ཝར་ཡོད་ཙ་པཱས་ཅོ་ཅན། འོ་ཏེ་རི་སི་ཝར་བོ་རང་ངི་ཨའི་ཌི་ཡ་བོ་སེན་ཌར་ལ་ཙམ་ཞིག་ཀླེར་ཡོད་ན་ཏེ་ནེ་ཙམ་ཞིག་ཀླེར་ན་མཉམ་པོ་རི་སི་ཝར་ཡོད་ཙ་ཏེ་མེ་སེཇ་བོ་འཕྲོད་ཅུག་ག་ཉན་ན་ནོག། ཏེ་ནང་ནེ་ཀླེ་རི་ཊི་ནང་ཡང་ཁག་ཅན་ཅ་ལག་ཅིག་ཅིག་ང་ཏང་ཨི་ཏུ་བོར་གོས་ས་ནོག་ལེ། པར་པས་ནང་མི་ཌི་ཡམ་བོ། ཨེམ་བོ་ཅི་ཨིན། ངའི་ཨི་ཀམ་མིའུ་ནི་ཀེ་ཤན་ནི་ཡ་ངའི་ཨི་ཨིན་ཕོར་མེ་ཤན་བཏང་ཅེས་སི་ཨེམ་བོ་ཅི་ཨིན། ཏེ་ནང་ན་མཉམ་པོ་ཡ་ནི་ཀི་པར་པས་བོ། ཏེ་ནང་ན་མཉམ་པོ་ཅེ་ནལ་ཀ་མི་ཌི་ཡམ་བོ་བརྒྱུད་དེ་ངའི་ཨི་ཨིན་ཕོར་མེ་ཤན་བོ་མི་གུན་ཡོད་ཙ་འཕྲོད་ཅུག་ཨིན་ཟེར་ཏེ། ཨིན་ན་ང་ཏང་ཕོར་ཨེག་ཛམ་པལ་ཅིག་བཏང་ན། སྤེ་ཞིག་ན་ང་ཏང་མ་ནེ་ཐག་རིང་སི་གའུ་ཞིག་གི་ནང་ང་ཏེ་ཟུག་ཨིན་ཕོར་མེ་ཤན་ཅིག་ཧེལཐ་རི་ལེ་ཊེཌ་ང་ཏི་ཨ་ཝེར་ནེས་ཤིག་བཏང་ཅེས་ཨིན་ན། ཏེ་བོ་ང་ཏང་ཝཊས་ཨེབ་བི་ཐྲུ་བཏང་ན་ཡ་ང་ཏི་ཕེས་བུག་གི་ཐྲུ་བཏང་ན་ཏེ་ཟ་ཅིག་ཨི་ཕེག་ཊིབ་ལུས་ཤེས་མ་ནོག། ཅི་ཟེར་ན་ཨིན་ཊར་ནེཊ་རི་ཆ་ཡོང་ང་མ་ནོག། ཡ་ལན་མང་པོ་ཏེ་ཟུག་ཡོད་འགྲོ་གི། ཏེ་ཟུག་སྨརཊ་ཕོནས་མེད་ཀྱག། ཀ་བོའི་ཀ་ཝཊས་ཨེབ་འགྲུལ་ལ་འགྲོ། ཏེ་ཕི་ཡ་ཁག་ཅན་ཨིན་ནོག། ཏེ་ཟུག་མི་ཌི་ཡམ་ཅིག་ཅུས་ཅོ་ཅེས་ཀ་བོའི་ཀ་ནེ་ང་ཏི་མེ་སེཇ་བོ་མ་ཀླེར་ལི་ང་ཏི་ཨོ་ཌི་ཡེནས་ཡོད་ས་འཕྲོད་ཨིན། ཨི་བོའི་ཀ་ང་ཏང་ཕོར་ཨེག་ཛམ་པལ་ནེ་ཉན་ཅེས་ཨིན་ནོག་རེ་ཌི་ཡོ། ཏེ་ཟུག་མི་ཌི་ཡམ་ཞིག་ཨིན་ནོག། ཀ་བོ་ང་ཏང་90%་ཧའུས་གུན་ནི་ནང་ང་རེ་ཌི་ཡོ་ཨེག་སེས་ཡོང་ང་ནོག། ཀླེ་རི་ཊི་ནང་འོ་ཏེ་ཅ་ལག་ཅིག་པོའང་ཨི་ཏུ་བོར་ཅེས། ད་ང་ཏང་written form of communication ནི་སྤེ་ར་བཏང་ན། ཧར་སེན་ཊེནས་སི་ནང་ང་ཨའི་ཌི་ཡ་བོ་ཅིག་ཅིག་གི་ཀ་ང་ཏི་ལས་ཅོ་ཅེས། ཨེག་སེན་ཊེནས་ཡ་ཨེག་པེ་ར་གྲཱཕ་ཨིན་ན་ཊུ་མཆ་ཨའི་ཌི་ཡས་ང་ཏི་བཏང་སྟེ་ཡོད་ན་ཏེ་ཙམ་ཞིག་ཅི་ཆ་ནོག་ཟེར་ན་ཀོན་ཕིའུ་ཞན་ཆ་ནོག། ང་ཏང་ནམ་ང་ཏང་ཨིན་ཕོར་མེ་ཤན་ཅིག་བཏང་ངད་ན་ཨོ་ཌི་ཡེནས་པོ་ང་ཏང་ཏེ་ཧི་སབ་ཤེས་བསམ་པ་བཏང་གོས་ས་ནོག་གི་ཨོ་ཌི་ཡེནས་ལ་ཨི་བོའི་སྐོར་ལ་ཅང་པ་ཏ་མེད་ཀྱག་ཟེར་ཏེ། སྐྱོད་ད་ལེ། ཅི་ཟེར་ན་ཨོ་ཌི་ཡེནས་པོ་ང་ཏང་མ་ནོ་ལེཇ་ཅན་ཅང་ཡོད་འགྲོ་ཡ་ཏེ་ཟུག་ཤོད་འགྲོ་ཀ་བོ་ཏེ་ཅ་ལག་སྐོར་ལ་མ་ནེ་པ་ཏ་མེད། ཏེ་ཕི་ཡ་ཀླེར་ལི་ཆུང་ཆུང་སེན་ཊེནས་གུན་ནི་ནང་ང་with one idea each sentence པོ་ང་ཏང་ཨེགས་པི་ལེན་ཅོ་ཅེས་པོ་མ་ཁག་ཅན་ཨིན་ནོག། ཏེ་ནེ་སེ་ཀེནཌ་བོ་ཨིན་ནོག་ཀམ་པི་ལིཊ་ནེས། ཀ་ཟུག་ཨིན་ཕོར་མེ་ཤན་ཅིག་པྲོ་ཝའིཌ་ཅོ་ཡད་ན་ཡ་ཀ་ཟུག་ཀམ་མིའུ་ནི་ཀེ་ཤན་ཅིག་ཡོད་ན་ཏེ་ཀམ་མིའུ་ནི་ཀེ་ཤན་བོ་ཀམ་པི་ལིཊ་ཡོང་གོ་ཤེས་མ་ཁག་ཅན་ཨིན་ནོག། ཅི་ཟེར་ན་ང་ཏང་ད་ཨིན་ཀམ་པི་ལིཊ་ཨིན་ཕོར་མེ་ཤན་ཅིག་ཨོ་ཌི་ཡེནས་ལ་བཏང་ངད་ན་ཚང་མའི་སང་ཧ་ལ་ཏེ་བོའི་ཅི་ཆ་ནོག་ཟེར་ན་ཀོན་ཕིའུ་ཞན་ཡོང་ང་ནོག། ཨོ་ཌི་ཡེནས་ལ་ཀི་ཨི་ཟེར་ཁན་ནི་སྤེ་ར་བོ་ཅི་ཟེར་ཏེ་ཨིན་ཧེ་ཟེར་ཏེ་ཡ་ནི་ཀི་misinterpretation of the message སི་སྐོབ་པོ་བ་ཌ་ཡི་ཆ་ནོག། ཅི་ཟེར་ན་ཉེ་རང་ཨ་ད་ཨིན་ཕོར་མེ་ཤན་ཅིག་མ་ནེ་བཏང་མ་བཏང་སྐྱ། Half knowledge is dangerous ཟེར་མི་ར། ཨིན་ཕོར་མེ་ཤན་ཕེད་ཅིག་བཏང་སྟེ་ནང་ཏེ་ནེ་ཕེད་པོ་ཧ་མ་གོ་པ་སང་རི་སི་ཝར་རི་ཅི་ཅོ་ནོག་ཁོ་རང་ཨིན་ཊར་པྲེཊ་ཅོ་ཅེས་སི་ཀོ་ཤིས་ཅོ་ནོག། ཨ་ཆ་ཨི་བོའི་མ་ཏ་ལབ་ཨིའུ་ཟེར་ཏེ་མ་ན་ཧེ་ཟེར་ཏེ། ཏེ་ཕི་ཡ་ནམ་ང་ཏང་ཨིན་ཕོར་མེ་ཤན་ཅིག་པྲོ་ཝའིཌ་ཅོ་ཡད་ན་ཨིན་ཕོར་མེ་ཤན་བོ་ཀམ་པི་ལིཊ་ཡོང་གོ་ཤེས་མ་ནེ་ཁག་ཅན་ཨིན་ནོག། ཏེ་ན་ཉམ་པོ་ཉམ་པོ་ལན་མང་པོ་ང་ཏང་ཙ་པིག་ཞིག་ཨེ་ཌི་ཤ་ནལ་ཨིན་ཕོར་མེ་ཤན་ནང་བཏང་ན་འགྲིག་ག་ནོག། ད་ཀི་ཇབ་ང་ཏང་ཏེ་ཟུག་ཞིག་བསམ་མད་ན་ཀི་ངའི་ཨི་ཨིན་ཕོར་མེ་ཤན་བོ་ཤ་ཡད་སབ་ཕི་ཤེནཊ་མི་རུག། ཨི་བོའི་ཀ་ནེ་ཨོ་ཌི་ཡེནས་ལ་ཀོན་ཕིའུ་ཞན་ཅིག་ཆ་མི་ཆ་ཧེ་ཟེར་ཏེ། ཏེ་ཕི་ཡ་completeness of message པོ་ཅ་ཧེ་རི་ཊན་ཨིན་འགྲོ་ཅ་ཧེ་ཝར་བལ་ཨིན་འགྲོ་ང་ཏང་ཟེར་ཟ་ནེ་ཨིན་ནོག་པ། སྤེ་ར་ཕེད་ཏེ་ར་ཟེར་ཏེ་ནང་དུག་ན་ཀོན་ཕིའུ་ཞན་ཆ་ནོག། ཏེ་ཕི་ཡ་ང་ཏང་སྤེ་ར་བོ་ཀམ་པི་ལིཊ་ཅོ་ཅེས། ཝར་བལ་སེན་ཊེནས་པོ་ཀམ་པི་ལིཊ་ཅོ་ཅེས། རི་ཊན་ནི་ནང་ང་ཀམ་པི་ལིཊ་སེན་ཊེནས་པོ་བྲིས་ན་ཀམ་པི་ལིཊ་ཨིན་ཕོར་མེ་ཤན་ཅིག་བཏང་ངད་ན་ཏེ་བོ་ཧ་མེ་ཤ་ང་ཏང་ཨི་ཕེག་ཊིབ་ལུས་ས་ནོག། ཡུ་ཨིན་པིན་ང་ཏི་ཀམ་པི་ལིཊ་ནེས། ཐརཌ་པོ་ཨིན་ནོག་ཀོན་སའིས་ནེས། ཀོན་སའིས་ནེས་ཟེར་ན་ཤོརཊ་བོར་ཅེས་ལེ། ཙམ་ཞིག་ང་ཏང་ངི་ཨིན་ཕོར་མེ་ཤན་བཏང་ཅེས་ཨིན་ན་ང་ཏང་ངི་ཤོརཊ་ཤོརཊ་སེན་ཊེན་སེས་སི་ནང་བཏང་ཅེས། ཡ་ཏེ་ཟུག་ཞིག་ཟེར་ཅེས་ཤོད་རེ། No more, no less. बहुत ज़्यादा भी नहीं और बहुत कम भी नहीं, उतना जितने की ज़रूरत है। तेन्ना इन्फॉर्मेशन बो ང་ཏང་ཏང་ཅེས་མ་གར་ཀན་སའིཛ་བོར་ཅེས་ལ་ང་ཏང་ཧ་མེ་ཤ་རང་ཨོ་ཌི་ཡེནས་གུན་ཡ་རི་སི་ཝར་གུན་ལ་हो सकता है सेंडर མ་ནོ་ལེཇ་ཅན་ཡོད་འགྲོ། ཏེ་ནེ་ང་ཏང་ཧ་མེ་ཤ་ཏེ་ནོ་ལེཇ་པོ་བམ་བཱརཌ་ཅོ་ཅེས་སི་ཟ་རུ་རད་ཡོང་ང་མ་ནོག། ཨོ་ཌི་ཡེནས་སི་ཀ་ང་ཏང་ཨོ་ཌི་ཡེནས་སི་ལེ་ཝལ་ལི་ཀ་དུག་སྟེ་བསམ་པ་ཏང་གོ་ཤེས་སོ་མ་ཁག་ཅན་ཨིན་ནོག། ཀི་ངེ་ཨོ་ཌི་ཡེནས་སི་ལེ་ཝལ་ཨོཕ་ཨན་ཌར་སི་ཊེན་ཌིང་བོ་ཙམ་ཞིག་དུག། ཏེ་ན་བའི་ཀ་ནེ་ང་ཏང་མེ་སེཇ་པོ་ཅི་ཅོ་ཅེས་ཀན་སའིཛ་བོར་ཅེས་ལེ་ཆུང་ངུན་བོར་ཅེས་ཤོརཊ་བོར་ཅེས་ཨེགས་ཊྲ་ཅ་ལག་གུན་བོར་ཅེས་སི་ཟ་རུ་རད་མེད་ཀྱག། ཨིན་ན་ང་ཏང་ཕོར་ཨེག་ཛམ་པལ་ཟེར་ན། In the year 2015 ཟེར་ན། In the year 2015 itself is a year. ང་ཏི་ཡར་ཟེར་ཏེ་མོ་ཏེ་ནེ་ in the year བོ་མ་ཏང་ང་ in 2017 ཟེར་ན་ཡ་ནི་ཀི་ཀན་སའིཛ་ལེ་ཀྲིསཔ་བོར་ཅེས་ཆུང་ངུན་བོར་ཅེས་ཨན་ནེ་སེ་ས་རི་ཝརཌས་མི་ཏང་ཅེས། ཅི་ཟེར་ན་ང་ཏང་ཀ་བི་ཨི་ཟུག་གང་ཆ་ནོག་སེན་ཊེན་སེས་གུན་མ་ནེ་རིང་མོ་ཡོད་ན་ཨོ་ཌི་ཡེནས་སི་ཨིན་ཊ་རེསཊ་ཁ་ཏམ་ཆ་ནོག། ཏེ་ཕི་ཡ་ང་ཏང་སེན་ཊེན་སེས་གུན་ཧ་མེ་ཤ་པེ་ར་གྲཱཕ་གུན་ཧ་མེ་ཤ་ཤོརཊ་ཤོརཊ་སེན་ཊེན་སེས་ཨིན་ན་བྲེག་ཅོས་ཟ་ནོག། ཡང་ཏེ་ན་ཟ་ཅིག་བྲི་ཅེས་ཀ་ཟ་ཅིག་གི་ཟ་རུ་རད་ཡོད་ལེ། Too lengthy sentences མ་ནེ་མི་བྲི་ཅེས། སེན་ཊེན་སེས་གུན་ཤོརཊ་ནང་ཀན་སའིཛ་བོར་ཅེས་པོ་མ་ཁག་ཅན་ཨིན་ནོག། ད་ཀན་སའིཛ་ནང་རི་ལེ་ཊེཌ་ཨིན་ནོག་ང་ཏང་ནེགསཊ་སི་བོ་ཀ་བ་ང་ཏི་ཀོན་ཀྲིཊ་ནེས་ཟེར་ནོག་ལེ། ཀོན་ཀྲིཊ་ནེས་ན་ཡོང་ནོག་ཀི་ཨིན་ཇེ་ནེ་རལ་སྤེ་ར་ཡ་ཨིན་ཇེ་ནེ་རལ་ཨིན་ཕོར་མེ་ཤན་ཅིག་མི་ཏང་ཅེས། ཀ་ཟུག་ཨིན་ཕོར་མེ་ཤན་ཅིག་ཏང་ན་ you have to be very specific with your information. इसका मतलब ये है, you have to be very clear, you have to be very specific. Concrete information ཏང་ཅེས། ཡང་འོ་ཏེ་བོ་ supported with facts and figures if possible ལེ། ང་ཏང་ལ་ཡོད་ན་ཤོརཊ་ཤོརཊ་སེན་ཊེན་སེས་ཅོས་ཏེ་ན་མ་ཀོན་ཀྲིཊ་ཅིག་ཅོས་ཏེ་ནང་ཅི་ཅོ་ཅེས། ཕེཀਟས་ནང་ཕི་གརས་གུན་ཉམ་པོ་ང་ཏི་ཏེ་བོ་སཔོར་ཊ་ཅོ་ཅེས། སྤེ་ཤ་ལི་ད་as a journalist ཡ་ as a reporter ལྟ་ན་ཡུ་མ་ནེ་ཨིམ་པོར་ཊེནཊ་ཨིན་ནོག་ལེ། ཅི་ཟེར་ན་ཨི་བའི་ཀ་ནེ་ཅི་ཆ་ནོག་ཟེར་ན་རེ་པུ་ཊེ་ཤན་ཡ་ཇར་ནལ་ལིསཊ་ཊི་ཨི་མེཇ་པོ་བིལཌ་ཨཔ་ཆ་ནོག། ཏེ་ནེ་མི་གུན་ནི་ཏེ་ན་ཙོགས་ལ་ཏེ་ཇར་ནལ་ལིསཊ་པོ་ as a source of information ལྟ་ནོག་ལེ། ཀི་ཁོང་ངི་རའིཊ་ཨཔ་པོ་ཨི་ཙོགས་ཤིག་ཡོད་ཨ། ཨི་ཇར་ནལ་ལིསཊ་ཊི་རའིཊ་ཨཔ་པོ་ཨི་ཙོགས་ཤིག་ཡོད་ཨ། ཏེ་བའི་ཞག་སྟེ་ང་ཏང་རི་ཌར་ཤིབ་བི་གང་ཕ་རག་ཆ་ནོག། ང་ཏང་རི་ཌར་ཤིབ་ལན་གཅིག་ལན་གཉིས་ལྡེ་མོ་མ་བྲིས་ཡོད་ན་ཏེ་ང་ཏང་རི་ཌར་ཤིབ་ཨང་ཀམ་ཆ་ནོག་ལེ། ཏེ་ཀ་ནེ་ནེགསཊ་པོ་ཨིན་ནོག། ནེགསཊ་སི་བོ་ཨིན་ནོག་ཀར་ཊི་སི། ཀར་ཊི་སི་ནམ་ང་ཏང་ངི་ཝར་བལ་ཀོ་མིའུ་ནི་ཀེ་ཤན་ཅིག་ཅོ་ཡོད་ནང་ཡ་རི་ཊན་ཀོ་མིའུ་ནི་ཀེ་ཤན་ཅིག་ཅོ་ཡོད་ནང་ཏེ་ཟུག་ཤིག་ན་ཡོང་གོས་ས་ནོག་ཀི་ you have to be very, very polite with your writing and the way you speak, yeah, the way you communicate. རི་སི་ཝར་བོ་ཀ་ཟུག་ཏ་རི་ཀ་ཞིག་གང་ཏེ་ཚོར་གོས་ས་མ་ནོག་ཀི་ཨི་མི་བོ་ཡ་ཨི་རའི་ཊར་བོ་ཡ་ཨི་རི་པོར་ཊར་བོ་ཨི་ཇར་ནལ་ལིསཊ་བོ་མ་རུཌ་དུག་ཟེར་ཏེ། ཝརཌ་གུན་བྲི་ཅེས་སི་ཏ་རི་ཀ་སྤེ་ར་ཅིག་ཅིག་ཨིན་ནོག། It depends on the way you express it. ང་ཏང་ཀ་ཙོགས་ཏ་རི་ཀ་ཞིག་ག་ཏེ་སྤེ་ར་བོ་མི་གུན་ཚག་པ་འཕྲོད་བཅུག་དུག། ཨིན་ཕོར་མེ་ཤན་པོ་ཉེ་རང་ང་ཏང་མ་དྲག་པོ་ཞིག་ཡོད་འགྲོ་ཡ། བྲི་ཅེས་པོ་མ་སི་ཊའི་ལིཤ་ཡ་མ་ fancy style of write up ཅིག་ག་བྲི་ཡ་འགྲོ། མ་གར་རི་སི་ཝར་ལ་ཏེ་བོ་མ་རུཌ་ཅིག་ཚོར་རད་ན་ it is of no use. ཅི་ཟེར་ན་ཨལ་ཊི་མེཊ་ལི་ང་ཏང་ང་ཏི་རི་ཨོ་ཌི་ཡེནས་ན་ང་ཏི་རི་སི་ཝར་རི་ཕི་ཡ་བྲིས་ཏེ་ནོག་ལེ། ཏེ་ཕི་ཡ་ཁག་ཅན་ཨིན་ནོག། ཀར་ཊི་སི་ལེ། ཅང་ང་ཏང་པོ་ལའིཊ་ནེས་ཇཇ་མེན་ཊལ་མ་ཆ། And without being biased, སའིཌ་ཅིག་ཅིག་མ་ནེ་ན་ a balanced story in a very, very polite way. ཀི་སུ་ཞིག་ཡང་ཧརཊ་མི་ཆ་ཅེས་ཤིག་ཏེ་ཙོགས་ཤིག་ཡང་ང་ཏང་རའིཊ་ཨཔ་པོ་ཀོ་མིའུ་ནི་ཀེ་ཤན་ཡ་ང་ཏང་ whatever information ང་ཏི་ཏང་ངད་ན་ཏེ་བོ་འོ་ཏེ་ཙོགས་ཤིག་ག་ཡོང་གོས་ས་ནོག། ཏེ་ནེ་ནེགསཊ་སི་བོ་ཨིན་ནོག། ཀོ་རེཀཊ་ནེས། ཀོ་རེཀཊ་ནེས་སི་མ་ཏ་ལབ་ཨིན་ནོག་ལེ་ error free communication. Obviously ཚང་མས་པ་སན་ཅོ་ནོག། ཅ་ཧེ་ཏེ་བོ་ང་ཏི་ཝར་བལ་ཨིན་འགྲོ་ཅ་ཧེ་རི་ཊན་ཨིན་འགྲོ་ཏེ་ཟུག་ཀོ་མིའུ་ནི་ཀེ་ཤན་ཅིག་ཏེ་ཟུག་ཨིན་ཕོར་མེ་ཤན་ཅིག་མི་ཚང་མ་ལ་པ་སན་ཡོང་ནོག། ཀ་བོའི་ནང་ང་ཨེ་རར་མེད་འགྲོ་གལ་ཏི་མེད་འགྲོ། སོང་ང་ལེ། སྤེ་ཤ་ལི་ཨ་གེན་ངས་ཟེར་རིན་རི་པོར་ཊར་གུན་ནི་ཕི་ཡ་ it's very important. ཅི་ཨིན་ཕོར་མེ་ཤན་ང་ཏང་པྲོ་ཝའིཌ་ཅོ་ན་ཏེ་ཨིན་ཕོར་མེ་ཤན་བོ་ཀོ་རེཀཊ་ཡོང་གོས་ཤེས་མ་ནེ་ཨིམ་པོར་ཊེནཊ་ཨིན་ནོག་ལེ། ཅི་ཟེར་ན་སི་པེ་ཤ་ལི་དང་དེ་རིང་ཊའིམ་ཨིན་ན་ང་ जब WhatsApp है, every other person is a journalist these days. ཚང་མ་ཧ་ལ་སུ་ཞིག་ལ་མོ་བཱའིལ་ཡོད་སུ་ཞིག་ལ་ཀེམ་ར་ཡོད་ན་ཏེ་མི་ཚང་མ་ཇར་ནལ་ལིསཊ་གྱུར་ཏེ་ཡོད་དེ་ནོག། ཏེ་ཕི་ཡ་ཨིམ་པོར་ཊེནཊ་ཨིན་ནོག་ཀི་ཌི་ཕ་རེནས་པོ་ཤེས་གོས་ཤེས་ལེ། Being a professional, ཉེ་རང་ངི་རའིཊ་ཨཔ་ཡ་ཉེ་རང་ངི་ཨིན་ཕོར་མེ་ཤན་བོ་ཨི་ཟུག་ཞིག་ཡོང་གོས་ས་ནོག་ཀི་བིལ་ཀུལ་ཀོ་རེཀཊ་ཨིན་ཕོར་མེ་ཤན། ཡ་དག་ས་ང་ཏང་ཝཊས་ཨེཔ་བི་ཀ་མེ་སེཇ་ཞིག་ཡོང་ངད་ན་ཝཊས་ཨེཔ་བི་ཀ་ནིའུས་ཞིག་ཡོང་ངད་ན་མི་གུན་ནི་ཅི་ཟེར་དུག། ཨ་ཆ་ནིའུས་པོ་ཊི་ཝི་ནང་ཡོང་ས་ཡ་ནིའུས་པོ་ཡ་འོ་ཏེ་སྤེ་ར་ཨག་བཱར་རི་ནང་དུག་ག་ཅི་ཡ། ཀྱུང་ཀི་ཨག་བར་རི་ནང་ཡོང་ངད་ན་ཊི་ཝི་ནང་ཡོང་ངད་ན་ནིའུས་སི་ནང་ཡོང་ངད་ན་ཏེའོ་ང་ཏང་ཨེག་པྲོ་པར་ཅེ་ནལ་ལི་ཐྲུ་ཞིག་སོང་སྟེ་ཡོངས་པ་ནེ་ཏེ་ནིའུས་པོ་ཧ་མེ་ཤ་ཀྲེ་ཌི་བལ་ཡོང་ང་ནོག། ཡ་ནི་ཀི་ཏེ་ནིའུས་སི་ནང་ཡ་ཏེ་ཨིན་ཕོར་མེ་ཤན་ཅི་ཞིག་ཡོད་ན་ཕེཀਟས་ཕི་གརས་གུན་ཀྲོས་ཅེཀ་ཅོས་ཏེ་སཧི་ཨིན་ཕོར་མེ་ཤན་བཏང་སྟེ་ཡོད་ཀྱག་ཟེར་ཏེ་ལེ། ཏེ་ནའོ་ཌིཕ་རེནས་ཨིན་ནོག། ལེ་མེན་ཞིག་གི་ཨིན་ཕོར་མེ་ཤན་ཞིག་ཡ་ནིའུས་ཤིག་བཏང་ཅེས་ནང་ཏེའོ་ན་ཨེག་པྲོ་ཕེ་ཤ་ནལ་ཇར་ནལ་ལིསྚ་ཞིག་གི་ཨིན་ཕོར་མེ་ཤན་བཏང་ཅེས་ཨིན་ན་ཀ་བོ་ནོག་ལེ་ཀ་རེཀྚ་ནེས་པོ། ད་ཡ་ཏེ་བོའི་ནང་ཅི་ཚང་མ་ཡོང་ང་ནོག། ཅ་ཧེ་ང་ཏང་པྲོ་ནན་སི་ཨེ་ཤན་ཨིན་འགྲོ། ཅ་ཧེ་གྲ་མེ་ཊི་ཀལ་མིས་ཊེཀས་གུན་ཀ་རེཀྚ་ཅོ་ཅེས་ཨིན་འགྲོ། ཡ་ང་ཏང་སི་པེ་ལིངས་གུན་ཨིན་འགྲོ། ཅི་ཨིན་ཕོར་མེ་ཤན་བཏང་ངད་ནང་འོ་ཏེ་ཨིན་ཕོར་མེ་ཤན་བོ་བིལ་ཀུལ་ཀ་རེཀྚ་ཡོང་གོས་ཤེས་མ་ནེ་ཁག་ཅན་ཨིན་ནོག། ཏེ་ཀ་ནེ་ནེཀསྚ་སི་བོ་ཨིན་ནོག་ལེ། ཀོན་སི་ཌ་རེ་ཤན། ཀོན་སི་ཌ་རེ་ཤན་ཟེར་ན་ང་ཏང་ stepping into the shoes of others. ཅི་ཨིན་ཕོར་མེ་ཤན་ཞིག་བཏང་ངད་ན་ཉེ་རང་ཨ་གར་ཨོ་ཌི་ཡེནས་ཨིན་པིན་ན་འོ་ཏེ་མེ་སེཇ་པོ་ཉེ་རང་ཡོད་ཙ་ཀ་ཙོགས་ཤིག་ལེབ་ན་ཁྲིག་ཚོར་ཅེས་རག། ཤོད་ད་ལེ། འི་བོའི་ནང་ང་ང་ཏང་ཨིམ་པོར་ཊེནྚ་ཨིན་ནོག་ཨོ་ཌི་ཡེནས་སི་བེཀ་གྲའུནྜ་ཨིན་ཕོར་མེ་ཤན་ནི་སྐོར་ལ་ཨིན་ཕོར་མེ་ཤན་ཡོད་ཅེས་པོ་མ་ཁག་ཅན་ཨིན་ནོག། ཡ་ཏེའོ་མན་པ་ཨོ་ཌི་ཡེནས་སི་སེཀས། ཨོ་ཌི་ཡེནས་སི་ཇེན་ཌར། ཨེ་ཌུ་ཀེ་ཤ་ནལ་བེཀ་གྲའུནྜ། ཕོར་ཨེག་ཛམ་པལ་ང་ཏང་ཏེ་ཟུག་ཨིན་ཕོར་མེ་ཤན་ཞིག་པྲོ་ཝའིཌ་ཅོ་ཅེས་ཨིན་ན་གའོ་ཞིག་གི་ནང་སོང་སྟེ་ཧ་ལ་ང་ཏང་ཨ་བབ་40ཡ་above 50 years of age group གུན་ལ་ང་ཏང་མེན་ཊལ་ཧེལཐ་སི་སྐོར་ལ་ཨ་ཝེར་ནེས་ཤིག་བཏང་ཅེས་ཨིན་ན། ཏེ་ནེ་ཏེ་ཨ་ཝེར་ནེས་པོ་ང་ཏང་སོང་སྟེ་པུ་ར་ཨིང་ལིཤ་ལེང་གུ་ཨེཇ་ཞིག་ནང་ང་མ་ནེ་སི་ཊའི་ལིཤ་ཏ་རི་ཀེ་ཀ་བཏང་ན་ཤ་ཡད་ཏེ་ཀོ་མིའུ་ནི་ཀེ་ཤན་པོ་ཏེ་ཟ་ཅིག་ཨི་ཕེག་ཊིབ་མི་ལུས། ཀ་ཟུག་ཞིག་ང་ཏང་ཧན་ལ་ཁོ་ནི་རི་སརཆ་ཅོས་ཏེ་འི་ཟ་ཅིག་བེཀ་གྲའུནྜ་ཨིན་ཕོར་མེ་ཤན་ཨེ་ཌུ་ཀེ་ཤ་ནལ་བེཀ་གྲའུནྜ་འི་ཟ་ཅིག་དུག། འི་ལེང་གུ་ཨེཇ་པོ་ཧ་གོ་དུག་ཟེར་ན་ཏེ་ནེ་ཀ་ལེང་གུ་ཨེཇ་པོའི་ནང་ཧ་གོ་འོ་ཏེ་ལེང་གུ་ཨེཇ་པོའི་ནང་ང་ཏེ་ཨིན་ཕོར་མེ་ཤན་པོ་པྲོ་ཝའིཌ་ཅོ་ན་ཏེའོ་ཀོ་མིའུ་ནི་ཀེ་ཤན་པོ་མ་ནེ་ཨི་ཕེག་ཊིབ་ལུས་ཤེས་ཨིན་ནོག། ཏེ་ཕི་ཨིམ་པོར་ཊེནྚ་ཨིན་ནོག་ལེ། ཀོན་སི་ཌ་རེ་ཤན་ཡ་ནི་ཀི་ཀོན་སི་ཌ་རིང་ད་བེཀ་གྲའུནྜ་གུན་ནང་ཀོན་སི་ཌར་ཅོ་ཅེས་ཡང་ཅི་ཨིན་ཕོར་མེ་ཤན་བཏང་ངད་ན་ཨོ་ཌི་ཡེནས་སི་སེལཕ་རེས་པེཀྚ་ན་ཨོ་ཌི་ཡེནས་སི་སེན་ཊི་མེནྚས་གུན་ལ་ཧརཊ་མི་ཆ་ཅུག་ཅེས། དག་ས་སི་པེ་ཤ་ལི་དང་དེ་རིང་ཊའིམ་ཨིན་ན་ཏེ་ཟུག་ཨིན་ཕོར་མེ་ཤན་ཅིག་ང་ཏི་བཏང་ངད་ན་ཀ་བོའི་ཀ་ནེ་ཨ་གེ་ཅལ་ཀར་ཉེ་རང་སམ་མ་འགྲོ་གི་ཧོ་སག་ཏ་ཧེ་ངེ་འི་ཨིན་ཕོར་མེ་ཤན་པོ་བཏང་ཅེས་སང་ཁག་ཅན་ཨིན་ནོག། མ་གར་ as a journalist it is your duty ཀི་ཏེ་ཨིན་ཕོར་མེ་ཤན་པོ་ཉེ་རང་བཏང་གོས། མ་གར་བཏང་ན་པྲོབ་ལེམ་ཆ་ཅེས་དུག་ཟེར་ན་ལེང་གུ་ཨེཇ་པོ་ཏེ་ཟུག་ཞིག་བོར་ཅེས་ཀི་ no one should get hurt. ཏེ་ན་ན་ཉམ་པོ་ཉེ་རང་ངི་ཨིན་ཕོར་མེ་ཤན་པོ་པཱས་ཆེན། ཤོད་ད་ལེ། ཏེ་ནེ་འི་གུན་ཨིན་ནོག་ང་ཏང་ངི་ seven C's of communication. ཏེ་ངེ་ཞ་ཨིད་ཏུ་ལུས་སི་ཕི་ཡ་ངེ་ལན་ཅིག་ཅིག་ཡང་རི་པིཊ་ཅོ་ཨིན། Number 1 is clarity. Number 2 is completeness. Number 3 is conciseness. Number 4 is concreteness. Number 5 is courtesy. Number 6 is correctness. And number 7 is consideration. ཏེ་ནེ་ཨིན་ནའོ་ན་ཉམ་པོ་ང་ཏང་དེ་རིང་ seven C's of communication ནི་ལེག་ཅར་བོ་ཐོན་ཏེ་ཨིན་ནོག། ཇུ་ལེ།